ܒܢܝ̈ ܐܘܡܬܝ ܐܫܘܪ̈ܝܐ، ܩܢܝܬܘܟܘܢ ܒܪܝܟܐ. ܡܢܕܪܫ ܐܝܩܪܐ ܓܘܪܐ ܝܠܗ ܕܡܩܪܒܢ ܕܐܗܐ ܚܘܪܙܐ ܠܐܫܘܪܣܬ ܒܐܬܝܐ ܡܢ ܣܝܕܢܝ ܐܘܣܬܪܠܝܐ. ܐܗܐ ܚܘܪܙܐ ܒܢܝ̈ ܐܘܡܬܝ، ܒܥܝܢ ܒܙܘܕܐ ܗܡܙܡܚ ܠܕܐܗܐ ܩܨܬ ܕܐܚܢܢ ܟܡܐ ܦܛܪܝܪܟܐ ܡܢ ܡܪܝ ܐܝܫܝ ܫܡܥܘܢ، ܡܪܝ ܚܢܢܝܐ ܕܢܚܐ، ܘܡܪܝ ܡܢ ܚܪܬܐ ܐܢܐ ܝܗܘܐ ܡܢ ܥܕܬܐ ܕ25 ܒܝܪܚܐ، ܣܘܪܓܕܐ ܚܕܬܐ، ܘܡܢ ܣܘܪܓܕܐ ܥܬܝܩܐ، ܓܘ ܐܪܝܙܘܢܐ ܕܡܘܢܝܚ ܗܘܐ ܠܗ ܡܢܚܐ ܩܕܝܫܐ ܡܪܝ ܐܕܝ ܬܪܝܢܐ. ܘܐܢܐ ܩܘܪܒܐ ܕܚܕ 63 ܫܢ̈ܐ ܗܘܝܐ ܝܠܗ ܡܢ ܥܕܢܐ ܕܡܪܝ ܬܐܘܡܐ ܕܪܡܘ، ܕܘܪܫܐ ܗܘܐ ܡܪܝ ܐܝܫܝ ܫܡܥܘܢ، ܘܡܪܝ ܝܘܣܦ ܚܢܢܝܫܘܥ، ܘܐܗܐ ܚܪܬܐ ܚܫ ܗܘܐ ܠܕܐܗܐ ܩܨܬ ܟܡܐ ܕܗܘܐ ܠܗ ܚܪܬܐ ܗܘܐ ܠܗ ܐܗܐ ܟܠܦܐ ܓܘ ܥܕܬܐ، ܦܘܠܓܐ. ܩܕ ܐܚܢܢ ܒܩܘܪܒܐ ܠ2000 ܫܢ̈ܐ ܒܢܝ̈ ܐܘܡܬܝ ܝܘܚ ܗܘܐ ܠܚܕ system. ܐܝܢܐ ܐܚܪܢܐ ܚܪܬܐ ܠܓܘ ܕܗܝ ܥܕܢܐ ܕܝܘܚ ܗܘܐ ܠܚܕ system ܦܠܝܛ ܗܘܐ ܠܗܘܢ ܦܘ̈ܐ ܐܚܪ̈ܢܐ، ܝܥܢܝ ܥܕܬܐ ܟܠܕܝܬܐ ܝܠܗ، ܩܡ ܡܢܗ ܥܕܬܐ ܣܘܪܝܢܝܬܐ ܦܠܝܛ ܠܗ، ܐܘܦ ܐܢܝ ܦܘ̈ܐ ܐܚܪ̈ܢܐ ܦܠܝܛ ܗܘܐ ܠܗܘܢ ܡܢ ܥܕܬܐ ܕܝܢ، ܡܢ ܥܕܬܐ ܝܡܐ. ܐܗܐ ܒܘܬ ܥܕܬܐ ܓܒܐ ܗܡܙܘܡܐ ܝܘܚ. ܐܕܝܐ، ܥܕܬܐ ܐܢܐ ܒܚܫܒܢ ܓܪܓ ܓܪܒܝ ܟܠ ܡܨܝܬܐ، ܘܒܠܟܐ ܕܒܢܝ̈ ܐܘܡܬܝ ܠܐ ܝܢܐ ܒܫܘܪܐ، ܒܓܢܗ ܓܢܗ ܓܡܥܝ. ܠܐ ܝܢܐ ܗܘܝܐ ܡܢܬܝܢ̈ܐ. ܩܡܘ ܠܝܬܢ ܡܢ ܐܘܡܬܢܝ̈ܐ ܚܝܠܢ̈ܐ ܚܪܘܦܐ ܡܢ ܥܡܐ، ܡܢ civil power، ܩܕ ܡܝܬܝܐ ܠܗܘܢ ܚܕ ܚܘܝܕܐ. ܣܒܒ ܐܢܝ ܒܕܪܫܝ ܘܒܬ ܗܘܝܐ ܟܠ ܚܕ ܠܕܗܝ فريق ܕܓܢܗ ܒܓܪܫܐ، ܐܝܢܐ ܠܐ ܐܝܬܢ ܬܡܐ ܙܒܛܝܬ̈ܐ ܬܫܥܝܬܢܝ̈ܐ، ܓܪܓ ܐܙܠܝ ܠܥܠܝܗܝ. ܓܡܥܝ، ܡܝܬܝ ܠܚܘܝܕܐ ܕܗܘܐ ܚܕ ܦܛܪܝܪܟܐ. ܝܥܢܝ ܚܝܕܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܣܒܒ ܐܠܗܐ ܐܝ ܬܦܝܢ ܝܠܗ 7 ܒܝܪܚܐ ܩܐ ܛܘܦܣܐ ܗܠ ܣܘܪܓܕܐ ܥܬܝܩܐ، ܐܝ ܗܠ ܥܕܬܐ ܐܬܘܪܝܬܐ ܝܠܗ. ܥܕܬܐ ܐܬܘܪܝܬܐ ܝܠܗ. ܘܗܕܡ̈ܐ ܐܬܘܪ̈ܝܐ ܝܢܐ. ܘ25 ܒܝܪܚܐ ܕܒܝܕܥܝܐ ܝܢܐ ܓܢܝܗܝ ܐܦ ܐܢܝ ܐܬܘܪ̈ܝܐ ܝܢܐ. ܐܦܢ ܕܝܢܐ majority. ܘܐܗܐ ܩܨܬ ܒܢܝ̈ ܐܘܡܬܝ ܕܦܠܛܐ ܝܠܗ ܓܘ ܚܩܠܐ ܕܡܫܝܚܐ، ܒܢܝ̈ ܐܘܡܬܝ ܟܠ ܚܕ ܐܦܣܩܘܦܐ ܒܥܐ ܩܐ ܓܢܗ ܐܙܠ ܦܠܛ ܘܥܒܕ ܩܐ ܓܢܗ ܥܕܬ̈ܐ. ܐܗܐ ܐܚܪܢܐ ܡܘ ܝܠܗ؟ ܐܗܐ ܡܘܕܝ موديل ܝܠܗ؟ Fashion ܗܘܝܬܐ ܝܠܗ؟ ܓܪܓ ܐܬܘܪ̈ܝܐ ܓܡܥܝ. ܝܥܢܝ ܥܕܬܢ ܠܐ ܝܢܐ ܒܓܡܥܝܐ، ܒܣ ܕܐܟܝ ܥܡܐ ܒܓܡܥ؟ ܠܐ ܐܢܝ ܬܢܝ ܩܕ ܐܢܝ ܝܢܐ ܩܐ ܓܡܥܬܐ ܕܥܠܡܐ ܘܫܘܠܐ، ܒܣ ܗܕܟܐ ܠܐ ܝܠܗ. ܘܐܢ ܚܕܝܐ ܝܢܐ ܒܕܐܗܐ ܫܘܠܐ، ܩܐ ܛܘܦܣܐ ܐܢ ܒܚܫܒܐ ܝܢܐ ܟܠ ܚܕ ܕܚܡܐ ܠܗ ܫܘܦܐ ܕܓܢܗ، ܘܐܝܢܐ ܥܠܡܐ ܠܐ ܓܡܥ، ܓܘ ܡܘܕܝ فايدة ܐܝܬ ܠܗ؟ ܚܪܬܐ ܡܢܕܪܫ ܒܬ ܥܒܕܝ ܠܗ ܗܝ ܩܨܬ، ܐܚܢܢ ܬܦܝܩ ܠܢ ܒܥܘܕܠܐ، ܚܫ ܠܢ ܠܟܘܬܪܐ ܠܟܣ ܕܐܢܝ، ܘܐܢܝ ܐܬܐ ܠܗܘܢ ܚܪܡܫܐ ܟܣܠܢ، ܘܐܢܝ ܐܬܐ ܠܗܘܢ ܟܘܬܪܐ ܟܣܠܢ، ܘܫܬܝܬܐ ܕܫܝ ܘܐܟܠܬܐ، ܝܥܢܝ ܐܝܢܐ ܥܡܐ ܡܘܕܝ؟ ܠܐ ܡܠܬ ܦܘܠܓܐ ܓܘܗ. ܦܘܠܝܛ. ܡܠܬ ܠܐ ܝܠܗ ܚܘܝܕܬܐ. ܘܡܠܬ ܐܝܬ ܠܗܘܢ ܚܙܡܢ̈ܐ ܡܥܘܕܠܐ. ܚܕ ܐܚܘܢܐ ܠܕܐܝ ܝܠܗ، ܚܕ ܐܚܘܢܐ ܠܕܗܘ ܝܠܗ ܐܚܪܢܐ. ܝܥܢܝ ܚܕ ܒܝܬܐ ܐܬܘܪܝܐ ܦܠܝܐ ܝܬܘܢ ܠܬܪܝ ܬܠܬܐ ܣܗܡ̈ܐ. ܐܗܐ ܡܫܝܚܐ ܐܡܪܐ ܝܠܗ، ܓܘ ܥܕܬܐ ܕܡܫܝܚܐ ܗܕܟܐ ܓܪܓ ܗܘܐ. ܡܢܕܝ ܪܒܐ ܫܘܠܐ ܠܐ ܝܠܗ ܟܬܘܢ، ܐܢ ܟܠ ܚܕ ܨܠܐ ܡܫܘܗܪܗ، ܗܠܒܬ ܐܢ ܐܝܬܠܗܘܢ ܚܘܒܐ ܕܐܬܘܪܝܘܬܐ. ܣܒܒ ܐܢ ܐܡܪܝ ܐܢܝ ܐܝܬܠܗܘܢ ܚܘܒܐ ܕܡܫܝܚܐ، ܐܝܢܐ ܚܘܒܐ ܕܒܝܬܐ ܕܓܢܗ ܕܐܬܘܪܝܘܬܐ ܩܘܡܝܘܬܐ ܠܝܬܠܗܘܢ، ܐܢܝ ܠܐ ܡܨܝ ܗܘܝ ܠܗܘܢ ܚܘܒܐ ܕܡܫܝܚܐ ܘܐܠܗܐ. ܒܛܠ ܝܠܗ. ܐܝܬ ܟܡܐ ܚܝܠܢ̈ܐ ܝܢܐ، ܟܡܐ ܐܝܬܠܗ ܐܢܫ̈ܐ ܚܪܘܦܐ، ܟܡܐ ܐܝܬܢ ܐܫܘܪ̈ܝܐ ܓܘܝܗܝ ܩܕ ܝܢܐ ܠܨܒܘܬܐ ܬܚܡܘܢܐ، ܠܢܝܫܐ ܓܘܪܐ ܘܐܬܘܪ. ܐܝܢܐ ܐܢ ܒܚܙܝܐ ܝܢܐ ܓܢܝܗܝ ܐܘܦ ܐܢܝ، ܟܠ ܚܕ ܩܐ ܓܢܗ ܓܘ وطنية عراقية، وطنية ܕܦܠܢ ܕܘܟܬܐ ܘܐܢܬܝ، ܐܚܢܢ ܗܒܣ ܝܠܗ. ܐܝ ܝܠܗ ܥܠܕܝܬܐ ܕܓܢܐ. ܝܥܢܝ ܓܘ ܒܝܬܐ ܐܬܘܪܝܐ، ܐܢܐ ܬܘܪܩܠܐ ܠܐ ܓܪܓ ܗܘܝ. ܘܠܐ ܝܠܗ ܚܕ ܬܘܪܩܠܐ ܓܘܪܐ. ܠܐ ܡܪܢ ܓܘ ܚܩܠܐ ܕܡܫܝܚܐ ܦܠܚܐ ܝܢܐ، ܠܚܕ ܚܕܬܐ ܝܢܐ، ܠܚܕ ܗܝܡܢܘܬܐ ܝܢܐ. ܠܐ ܐܢܝ ܕܡܗܡܢܝ ܝܢܐ، ܟܠܝܗܝ ܗܡܢܝ ܒܝܗ. ܡܘܕܝ ܝܠܗ ܟܬܪܝ؟ ܐܢ ܟܠ ܚܕ ܐܦܣܩܘܦܐ ܦܐܫ ܠܫܘܦܗ، ܟܠ ܚܕ ܡܝܛܪܦܘܠܝܛܐ ܦܐܫ ܠܫܘܦܐ ܕܓܢܗ، ܐܚܟܝ ܦܛܪܝܪܟܐ ܒܬ ܗܘܐ. ܐܝܢܐ ܐܢ ܗܠ ܗܕܟܐ ܦܝܫܐ ܒܢܝ̈ ܐܘܡܬܝ ܗܘܝ ܠܢ ܩܐ ܛܘܦܣܐ ܗܠ ܬܪܝ ܦܛܪܝܪ̈ܟܐ، ܚܕ ܕܫܒܥܐ ܘܚܕ 25، ܐܗܐ ܝܠܗ ܗܘ ܦܘܠܓܐ ܐܚܪܢܐ ܒܪܫܚܐ ܝܠܗ ܩܐ ܪܒܐ ܥܕܢܬ̈ܐ. ܚܪܬܐ ܒܬ ܐܡܪܝ ܠܘܟ، ܠܐ، ܐܚܢܢ ܦܠܚܚ ܡܘܝܕܠܐ، ܐܚܢܢ ܝܘܚ ܡܘܝܕܠܐ، ܒܓܡܥܐ ܝܘܚ ܡܘܝܕܠܐ، ܨܠܘܬܐ ܥܒܕܚ ܡܘܝܕܠܐ. ܐܝܢܐ ܐܗܐ ܠܐ ܝܠܗ ܡܠܝܢܬܐ. ܐܚܬܘܢ ܠܐ ܝܬܘܢ ܬܚܡܘܢܐ ܒܘܬ ܟܡܐ ܡܠܝܘܢܐ ܐܬܘܪ̈ܝܐ ܠܐܟܐ. ܝܐ ܪܒ، ܬܚܡܘܢܐ ܝܬܘܢ، ܬܚܡܘܢܐ ܝܬܘܢ، ܬܚܡܢܘ ܠܗ. ܐܩܠܝܡ ܐܬܘܪܝܐ ܒܕ ܝܬܒ. ܫܘܠܛܢܐ ܐܫܘܪܝܐ ܒܣ ܓܦܢ ܒܫܬܣ. ܗܝ ܥܕܢܬܐ ܚܕ ܝܘܡܐ ܓܘ ܐܩܠܝܡ ܐܬܘܪܝܐ، ܚܘܟܡܐ ܐܬܘܪܝܐ. ܒܓܪܓ ܝܕܥ ܡܐ ܝܠܗ ܡܪܐ ܓܢܗܐ، ܡܐ ܠܐ ܝܠܗ ܡܪܐ ܓܢܗܐ. ܐܢܬ ܚܘܟܡܐ ܒܬ ܥܒܪ ܓܘ ܫܘܠܐ. ܬܚܡܢܬ ܠܕܐܗܐ ܡܢܕܝ؟ ܝܥܢܝ ܠܐ ܡܨܝ ܗܘܝ ܟܠ ܚܕ ܬܢܐ ܐܢܐ ܕܘܙ ܝܘܢ ܘܐܚܪܢܐ ܬܢܐ ܕܘܙ ܝܘܢ، ܟܠܗ ܕܘܙ ܝܢܐ. ܗܐ، ܟܠܗ ܦܠܚܐ ܝܢܐ، ܟܠܗ ܓܘ ܚܕܬܐ ܝܢܐ، ܟܠܗ ܓܘ ܗܝܡܢܘܬܐ ܕܡܫܝܚܐ ܝܢܐ، ܓܘ ܚܩܠܐ ܕܡܫܝܚܐ ܝܢܐ. ܐܝܢܐ ܠܐ، ܐܗܐ ܦܘܠܓܐ ܗܘܐ ܠܗ ܓܘ ܚܕ ܒܝܬܐ ܐܬܘܪܝܐ. ܐܗܐ ܠܐ ܝܠܗ ܩܕ ܬܪܝ ܫܘܬܐܣ̈ܐ ܗܘܐ، ܗܠ ܡܢܕܝ ܫܪܝܬܘ ܬܪܝ ܦܪ̈ܝܫܐ ܫܘܬܐܣ̈ܐ ܗܘܐ ܡܘܕܝ. ܠܐ، ܠܐ ܝܠܗ ܗܕܟܐ ܗܘܝܬܐ. ܚܪܬܐ ܐܢܐ ܦܪܝܫ ܠܗܘܢ. ܘܣܘܪܓܕܐ ܠܐ ܝܠܗ ܗܓܬ. ܠܐ ܝܠܗ ܚܕ ܨܦܝܝ subject ܩܕ ܗܡܙܡܝ ܒܣ ܬܢܝ ܐܚܢܢ ܚܛܪ ܣܘܪܓܕܐ، ܣܘܪܓܕܐ ܡܢ ܓܘܠܝܘܣ ܫܘܚܠܦ ܠܢ ܠܓܪܝܓܘܪܝܘܣ، ܠܐ ܒܥܝܚ ܝܐ ܒܥܝܚ. ܐܗܐ ܠܐ ܝܠܗ ܚܕ ܡܗܢܐ. ܐܝܢܐ ܨܚܨܝ ܓܢܗ ܠܒܗ، ܘܠܐ ܚܫܒܝ ܩܕ ܥܠܡܝ̈ܐ ܠܝܬ ܠܗܘܢ ܗܩܘܬܐ ܕܚܒܛܝ، ܕܐܟܝ ܐܝܬ ܠܗܘܢ. ܗܡܢܘܢ ܐܝܬܢ. ܩܐ ܕܐܗܐ ܐܡܪܢ، ܚܪܬܐ ܒܬ ܡܒܝܢܐ. Assyrian government in exile، ܓܘ ܐܩܠܝܡ ܐܬܘܪܝܐ ܙܐ ܒܬ ܗܘܐ government ܐܬܘܪܝܬܐ. ܦܪܠܡܢ، ܓܝܣܐ، police، courts ܐܬܘܪܝܐ. ܐܢܬ ܚܕ ܝܘܡܐ ܡܛܝܐ ܠܗ ܕܘܟܐ ܩܡܘ ܓܘ ܥܡܐ ܐܬܘܪܝܐ ܚܕ ܒܝܬܐ ܐܗܐ ܦܘܠܓܐ ܗܘܝܐ ܝܠܗ. ܒܬ ܚܙܝ ܓܢܗܐ ܕܡܐ ܝܠܗ. ܗܝ ܥܕܢܬܐ ܚܘܟܡܐ ܠܐ ܝܠܗ ܩܛܥܬܗ ܐܝܟ ܥܕܬܐ ܒܥܝܐ ܓܢܗ ܩܛܥܐ. ܕܝ ܪܒܐ ܦܪܝܫܬܐ. ܩܐ ܗܕܟ ܓܘ ܕܐܪܡܝܢܝܐ، ܓܘ ܐܪܡܝܢܝܐ، ܐܢܐ ܗܡ ܝܘܢ ܚܕ نموذج ܩܬܘܟܘܢ، ܓܘ ܐܪܡܝܢܝܐ ܚܕ ܐܬܪܐ، ܚܕ ܦܛܪܝܪܟܐ ܝܠܗ. ܐܪܡܢܝ̈ܐ ܐܝܬ ܠܗܘܢ ܚܕ ܦܛܪܝܪܟܐ ܐܚܪܢܐ، ܠܐ ܝܢܐ ܓܘ ܐܪܡܝܢܝܐ. ܝܠܗ ܓܘ ܐܡܪܝܟܐ ܕܘܟܢ̈ܐ ܐܚܪ̈ܢܐ. ܐܝܢܐ ܐܬܝ ܠܗ ܦܝܫܐ ܩܘܒܠܐ ܚܕ ܦܛܪܝܪܟܐ ܚܝܠܢܐ ܓܘ ܐܬܪܐ ܕܐܪܡܝܢܝܐ، ܝܠܗ ܚܕ ܕܝܠܗ ܓܘ ܐܝ ܐܟܡܙܝܢ، ܒܬܝܒܐ ܝܠܗ ܓܘ ܦܛܪܝܪܟܚܢܐ ܕܝܠܗ ܓܘ ܝܪܝܘܢ. ܐܘܢ ܝܠܗ ܩܐ ܕܗܘ ܐܬܪܐ. ܒܝܕܥܝܐ ܝܠܗ ܒܢܡܬܝ ܐܢܐ ܡܨܝ ܚܝܕܝ ܒܪܒܐ ܗܣܢܝܘܬܐ. ܐܝܢܐ ܐܢ ܬܚܡܢܢ ܗܠ ܠܐ ܒܥܝ ܚܝܕܝ، ܗܠ ܒܥܝ ܦܝܫܝ ܗܕܟܐ، ܐܝܢܐ ܡܚܙܝ ܩܐ ܐܢܫ̈ܐ، ܠܐ، ܐܝܢܐ ܐܝܬܠܢ ܗܡܙܡܬܐ، ܐܝܬܠܢ dialogue، ܝܐ ܐܙܠܚ ܝܐ ܐܬܚ، ܝܐ ܫܬܚ ܟܐܝ، ܥܒܕܚ ܗܪܝܣܐ، ܝܐ ܪܩܕܚ ܝܐ ܫܘܪܚ ܝܐ ܡܒܣܡܚ ܝܐ ܙܡܪܚ. ܐܝ ܠܐ ܗܘܝ ܠܗ. ܝܠܗ ܗܠܛܐ ܕܚܒܪ̈ܢܐ. ܐܢܐ ܗܡܘܢܐ ܝܘܢ ܪܘܚܐ ܕܡܢܚܐ ܬܠܬܐ ܦܛܪܝܪ̈ܟܐ، ܬܠܬܐ ܒܓܠܘܬܐ ܡܘܢܝܚ ܠܗܘܢ. ܡܪܝ ܫܡܥܘܢ ܝܫܥ، ܡܪܝ ܝܫܥ ܫܡܥܘܢ، ܡܪܝ ܚܢܢܝܐ ܕܢܚܐ، ܘܡܪܝ ܐܕܝ ܬܪܝܢܐ، ܐܢܝ ܪܘܚܝ ܐܕܝܐ ܒܚܪܐ ܝܠܗ، ܒܝܕܥܝܐ ܝܠܗ، ܘܐܢܝ ܐܡܐ ܓܘ ܐܡܐ ܒܥܝ ܚܘܝܕܐ. ܐܢܝ ܒܥܕܢܐ ܠܐ ܡܨܝ ܠܗܘܢ. ܐܝܢܐ ܒܣܦܪܐ ܝܢܐ ܡܢ ܕܐܢܝ ܕܐܕܝܐ ܝܢܐ، ܗܠܐ ܒܚܝܐ ܝܢܐ، ܐܢܐ ܕܥܒܕܝ ܚܘܝܕܐ. ܚܝܕܝ. يتجمع. ܐܗܐ ܦܨܠܐ ܕܫܠܦܐ ܕܝܢܐ ܕܪܝ ܓܘ ܥܠܡܐ، ܕܝܠܗ ܓܘ ܥܠܡܐ، ܦܪܩ، ملهم. ܚܕ ܦܓܪܐ. ܐܚܘܢܘ̈ܬܝ، ܟܠ ܥܠܢܐ ܒܬ ܦܝܫܝ. ܚܕ ܡܢܗ ܠܐ ܝܠܗ ܦܠܛܐ ܡܢ ܥܕܬܐ. ܟܠ ܦܝܫܝ ܠܫܘܦܢ̈ܐ، ܗܠܐ ܒܙܝܕܝ ܐܒܘܢ̈ܐ ܐܚܪ̈ܢܐ. ܘܠܐ ܗܘܝܐ ܪܩܝ، ܪܩܝ ܣܒܒ ܪܩܝ ܠܐ ܡܚܠܐ ܗܝܟ ܡܢܕܝ. ܒܢܘܬܝ، ܒܚܝܠܐ ܕܡܪܝܐ، ܡܪܝܐ ܐܠܗܐ ܡܪܢ ܝܫܘܥ ܡܫܝܚܐ ܒܕܪܝ ܓܘ ܠܒܝ ܩܕ ܚܝܕܝ، ܘܗܘܝ ܚܕ ܡܢܕܪܫ ܕܐܟܝ ܕܝܗܘܐ ܩܡܬܐ، ܘܣܘܪܓܕܐ ܠܐ ܝܠܗ ܕܐܟܝ ܕܐܡܪܝ ܚܕ ܗܓܬ. ܐܝܩܪܐ ܝܘܬ ܗܡܙܡ ܠܝ ܥܡܘܟܘܢ ܒܢܘܬܝ، ܘܗܠ ܚܘܪܙܐ ܕܒܬ ܗܘܐ ܒܫܒܩ ܠܘܟ ܫܠܡܐ ܘܦܘܫܘܢ ܒܫܝܢܐ.